ܒܢܝܫܐ ܕܣܬܕܬܐ ܕܐܕܫܢܝܘܬܐ ܡܪܕܘܬܢܝܬܐ ܘܐܡܢܝܬܐ ܓܘ ܥܝܪܩ، ܐܘܢܐ ܕܡܪܕܘܬܐ ܘܐܡܢܐ ܓܘ ܒܓܕܕ ܥܒܕ ܠܗ ܒܝܬ ܓܠܚܐ ܣܘܟܡܝܐ ܕܚܒܫ ܠܗ ܪܒܐ ܦܘܠܚܢ̈ܐ، ܘܐܗܐ ܒܥܘܕܪܢܐ ܒܝܢ ܘܙܝܪܘܬ ܡܪܕܘܬܐ ܘܩܢܛܪܘܢ ܣܗܕܐ ܣܠܡ ܬܚܘܬ ܫܡܐ ܕܡܕܝܢܝܘܬܐ ܕܓܘ ܒܓܕܕ. طبعا المعرض كان بمناسبة اختيار بغداد عاصمة للثقافة في الدول الإسلامية. ܐܗܐ ܒܝܬ ܓܠܚܐ ܦܝܫ ܠܗ ܥܒܝܕܐ ܒܦܘܪܣܐ ܕܡܓܒܝܬܐ ܕܒܓܕܕ ܐܪܫܟܝܬܐ ܕܡܪܕܘܬܐ ܒܝܢ ܕܘܠܝܬ̈ܐ ܐܣܠܡܝ̈ܐ. ܘܫܡܐ ܕܒܝܬ ܓܠܚܐ ܝܠܗ ܡܕܝܢܝܘܬܐ ܕܓܘ ܒܓܕܕ. ܘܦܝܫ ܠܗ ܥܒܝܕܐ ܒܪܥܝܘܬܐ ܕܘܙܝܪܘܬ ܡܪܕܘܬܐ ܘܒܝܬ ܠܒܘܫ ܥܝܪܩܝܐ، ܘܒܥܘܕܪܢܐ ܥܡ ܩܢܛܪܘܢ ܕܣܗܕܐ ܣܠܡ ܡܪܕܘܬܢܝܐ. ܘܚܒܫ ܠܗ ܩܘܪܒܐ ܕ55 ܠܘܚܝܬ̈ܐ ܐܡܢܝ̈ܐ ܡܢ ܡܕܪܫܝܬ̈ܐ ܡܫܚܠܦ̈ܐ ܘܐܡܢ̈ܐ ܐܬܝ̈ܐ ܡܢ ܗܘܦܪܟܝܐ ܦܪ̈ܝܫܐ ܦܪ̈ܝܫܐ. نحن كمسرحيين على سبيل المثال أو كممثلين. ܐܚܢܢ ܐܝܟ ܡܡܬܠܢ̈ܐ ܣܢܝܩܐ ܝܘܚ ܠܚܙܝܐ ܒܬܝ ܓܠܚܐ ܣܘܟܡܝܐ ܕܝܠܗܝ ܚܕ ܡܪܕܘܬܐ ܡܪܐ ܝܘܬܪܢܐ ܩܐ ܐܡܢܐ. ܐܕܝܘܡ ܝܘܡܐ ܦܝܫ ܠܗܝ ܡܘܩܪܒܐ ܐܡܢ̈ܐ ܣܘܟܡܝ̈ܐ ܪ̈ܫܝܐ، ܘܚܕ ܡܢ ܦܘܠܚܢ̈ܐ ܪܒܐ ܩܡ ܡܚܒܢܐ ܗܘ ܕܝܗܘܐ ܡܓܫܡܘܢܐ ܐܡܢܬܐ ܪܒܬܐ ܠܝܠܐ العطار. ܘܗܘܝܬܘܢ ܒܣܝܡ̈ܐ ܠܡܬܒܥܬܘܟܘܢ ܗܕܟܐ ܚܘܦܛ̈ܐ. شفت أجيال ما شايفها. ܐܕܝܘܡ ܚܙܐ ܠܝ ܝܘܒܠ̈ܐ ܠܐ ܝܘܢ ܗܘܐ ܚܙܝܝܗܝ ܩܕܡ ܥܕܢܐ، ܘܪܒܐ ܝܠܗ ܡܚܒܢ̈ܐ ܩܐ ܐܬܪܝܗܝ، ܟܕ ܓܘ ܟܠ ܚܕܐ ܠܘܚܬܐ ܐܝܬ ܡܢܪܬܐ ܘܫܥܬܐ ܕܩܫܠܐ ܘܪܡܙܐ ܡܫܚܠܦܐ ܕܥܝܪܩ. ܘܚܙܝܐ ܝܘܢ ܕܐܗܐ ܝܘܒܠܐ ܚܕܬܐ ܝܠܗ ܦܘܬܘܓܪܦܝܐ ܘܓܢܗ ܠܩܝܡܢܝܘܬܐ ܒܘܫ ܙܘܕܐ ܘܪܡܙܐ ܥܝܪܩܝܐ. ܘܚܕܝܐ ܝܘܢ ܕܐܬܐ ܠܝ ܠܒܓܕܕ. اليوم شاركنا في هذا المعرض. ܐܕܝܘܡ ܡܫܘܬܦ ܠܢ ܓܘ ܕܐܗܐ ܒܝܬ ܓܠܚܐ ܕܦܝܫ ܠܗ ܥܒܝܕܐ ܒܥܘܕܪܢܐ ܕܪܒܐ ܫܘܬܐܣ̈ܐ، ܘܚܒܫ ܠܗ ܩܐ ܪܒܐ ܐܡܢ̈ܐ ܡܢ ܦܢܝܬ̈ܐ ܥܝܪܩܝ̈ܐ ܡܫܚܠܦ̈ܐ، ܘܟܠ ܚܕ ܐܬܝܐ ܝܠܗ ܘܝܗܘܐ ܛܥܝܢܐ ܝܪܬܘܬܐ ܕܦܢܝܬܐ ܘܥܝܕܐ. ܘܒܕܘܙܘܬܐ ܐܢܐ ܚܫܒܐ ܝܘܢ ܠܐܗܐ ܒܝܬ ܓܠܚܐ ܚܕܐ ܡܫܪܝܬܐ ܚܕܬܐ ܩܐ ܐܡܢܐ ܥܝܪܩܝܐ. ܡܫܘܬܦܢ̈ܐ ܟܠܝܗܝ ܡܚܘܬܬ ܠܗܝ ܥܠ ܐܢܢܩܝܘܬܐ ܕܐܗܐ ܚܘܦܛܐ ܩܐ ܡܬܦܩܬܐ ܕܡܪܕܘܬܐ ܘܐܡܢܐ ܒܝܢ ܟܘܝܢ̈ܐ ܡܫܚܠܦ̈ܐ، ܘܒܬ ܣܢܕ ܩܐ ܙܘܥܐ ܣܘܟܡܝܐ ܘܒܪܘܝܘܬܐ. ܝܘܣܦ ܥܒܕܝܫܘ، ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܡܢ ܒܓܕܕ.